ସତ କହୁଛି। ହେଲେ ପିତା ମତେ କାହିଁକି ଆଣିଲ ସେଇ ଭୂତାମୂଳରୁ? ସେଇ ଭୂତାମୂଳ ପାଖରେ କେଉଁ ବିଲୁଆ କି କୁକୁର ମାନେ ମତେ ଖାଇ ଯାଇଥାନ୍ତେ। ଏ ଦୁନିଆରେ ମୁଁ ଶୁଣି ନଥାନ୍ତି ମୁଁ ଜଣେ ଦାରଜ ସନ୍ତାନ। ମତେ କାହିଁକି ସେ ଭୂତାମୂଳରେ ଉଠେଇ ଆଣିଲ ପିତା? ଆଉ ଏବେ କହୁଛ ତୁମେ ମତେ ଜାରଜ ବୋଲି। हे भगवान, एक ही तुम लीला प्रभु, एक ही तुम लीला। केमितिया जड़ा सूत्र जीवन गणित सरल जटिल हेला देख हे जगत जीवन नईरे दुख पईद भरतार बाली बंध भांगी गला तो भाग्य मोहर थिला निंदित खंडरे दैव तोहरी विचित्र कलंकित भाग्य मलिखित खोजिब जार माता दात भाग्य मलिखित माता दात। ଅର୍ଜୁନ ତତେ ମାନିବାକୁ ପଡିବ ବାପା। ଅଧର୍ମ ରାସ୍ତାରେ ତୁ ଚାଲିଯା। बाबा